سلام تعنا بلنا زغبركم تقاتلتي مدبات ريفوس يوتيوب channel كما يتنحو دلومي بزعبا هلو كونتات هاجرنان أبزوا قرن أفريقيا درأيو زلو حدش معوالتاتن زلس حتير مدب حزنا نباهم قريبنا لنا كما تروك صفتا مدبنا مسانا خطان حنك تكاتولنان بخبري نقدم أبز حلف معلتات أمانجو بمنكسي إثيوبيا زمحدر كامبتات كبيت تمت تخصيتو مهلاو زري حبريتات وتي من بارو يذكر زي بحثات ألم واجن كاروت كابيتات تجرين أم حران سرايا كبيت تمت تفتراو زيكونا سبسرحو مغاني تحبيرو منكسي إثيوبيا زيغاتاتو يخون أبتحتيو عقوا زحتتو زيغاتات بتمت ناي مقطع وي ناي مستقاي لمدي أتريو كامزليو كملاغت كيل دولو تمنكسي زغلو شجرات أب أفنجا أديس أبا تراي أمتا دبلوماسياتن ناي وزايت كالاتن تراي بعينهم أي ملكة وانبر إذا ناي تكنولوجين ناي هدان منقص قاساتنا أبرتينا خنقتلينا زبل يزمسل أب الزمن زي سبات بتمت كرقفو زحزن كوينو تمنكسي جن بدرجة منقصو اندقنا تقافن مقبار فقادين يكون انزلو إذا كون إلو بعلو مربات تمت هداليو هزبي أب حدقا زودغ منقسي حقزي لك لاخون تزبيت زقبر اللي كونان زخون خوينو أبز معلتات بزعبازي بناي ولك تيك توكرات شافنا رقيبون ناب عالم استقالة تمت جزم مدركل تقراي مغلطو تيلا اتي بجنرال تادس وردز من رحم محدر زوم تفناغلتي نابوت أمكم اللسون تزي تقايلو إذا تمت بغل تفك أقسلو زخل مقادين تزي تفتيرو هو حد بالسبب كنات مغفات أب تافكم زلو من انفاتو ما كانت زينا قلت الوا اتي جنرال كونتات أب تخلل كاكو تروتاي خدو بمهلهم أب قرباك زي كنات نهي مغفات لعل تخلو خمزلو تغيسو نسو سيقو أب تقراي كبابي 246 للتفناغلتي زلو زيغاتات أب كبيت شكر ودي غمهلهم حبيرو اتقوتر تفناغلتي كبابي 1.1 مليون كم زقاعن أو شت تقراي دما 891 شح كم زركبون بمبرح إذا شكر نمال العالم كبتح زكا ألوم زبركتو تيك توكرات مسكان دوغريتو أم وداتا نزل مفواز اتقزيا محدر كوميتا أغيمو يسرح كم زلو نافليتو عاودين هذا لنا تحز لنا يا أخواتنا هذا سلام ولا تزبال نجار بزح هي العليم زيام حيسكا سلام زبال نجار يلان زيام مملاس حد عبي استيب حد عبي سجنتي نزل على سلامي فهذه كله نقينات زخون مخنيات إيو عرينا ماليس كان مخنيات مقطع زخل كنا تخمز اللي يرينا إيماني ترياني أزي كنت جن نزلت ميت هوعات يفتقروا فدرال أب تقراي كبيت ميت مهلاو متشم على مرئته لا نزم مفتح زخون دما هو حتى يكونن فدرال من يكونن حزب بعلو تدواقفو نزخ بدوان كحالفيو أبايت الرقم زلون حزب تاعتي إرترا تقراي كمون إثيوبيا كان من ساودي قافات ناتا زخون حجزات بمركب نتستوى حزبي أمر كم زلويو كم تتمالز دقسناون أب علم مواجن أب كالي كام تاتن زركبو إرتران سدنيات جزيف دقاف يليوم مهلاو يزفلت أبزانهم حبي زغربا حسب بزحات كسامع لا يقول يمزبل تسفاس لزلونا كنا غربان فتح كركبن وسينا لنا منقسي إرتراون لكا كمتي ناب تقراي زلو بفدرال منقسي استوتو زيقاتات نمحقاز لونتو زرعاقتا نتوما معسكر أزلو إرتراوانون كل يحكبلهم بدرجة منقسي ولا ونا يكون بدرجة والكسبات دقف كقبر اللوزغ المقدي كتعاميو مغر حساب كريو زلو أب ألم واج زنبرو إيرتران سدنيات بجاكاتي بشفاتو زقتهم زلو مقتلتن محرتن مجويتن بسنكت أميتن سنة فيتامينن بعد أول علي شمون تحساناتن قلعن تنساتن كمتان كلها كمزي أبسيلت ريو زلوهم دما ناي ديابيتكن كالي مقبز دلي حضور حمام زلوهم سدنيات نموتن سنكلنان تقالي عمالو ألاي زي بلوم أبوتات دما وحفنا أكبو كبالعو تغسيبو مالو سلازي كلاتنا قدسات نزنا هيوت أدحن تاوعيد بمسمع أجامكم كتبركتو تاوعيد نغرب كم ناتيريتو أبزق زيدي أما عسكرات إثيوبيا كوف مبال مالت هيوتكا أب حدقا مئتاويو سلازي زخون يخون بروسيس وي حاجز نترازي بلوم أما عسكر كوف مبالهم نمت متباي مالتيو توم زخون حاجز زي بلوم إرتران نحواتنا أفقدو بزيتاكم هيوتهم كاب زحلف نبها قرم زخدلو أبها قرم ماتيوم نبروم زيتاتو حلو بايتا انتزفتر اللومو أبها قرم مسيزبهم زرلو تخافيلهم بسلام تزنبرو امبر أبزق زيزي أما عسكرات إثيوبيا منبار مالت هيوتكا أب حدقا مئتاويو بفلاي بدقة خوينو زحق زب نتزيبلكا بروسيس نتزيبلكا أمنا غبيديو نور حيشو عاتغيلو سنين دا تقبلكا سدرا حيزكا نفس زرات تسكيمكا بهو دي تغسنالو بشفهتو دا تجوقا دا تقتلكا أمنا غبيديو سلازي زوما معسكرات زلو إيرتران وقناتنا كلو حزب منقسن إيرترا تم تغبر لما اللو زبل ريتو لني كبرت حابلي بمباليو ريتو قريبو أبزو قداي بزحات سوات كن حقز كن بخمي تبلو لهم
ናይ ግብሪ ሕያዋይ ሳምራዊ ማለት ነዞም ስደተኛታት ጠመተ ዝገብረሎም ውልቀ ሰብ አካውንት ከም ናይ ፌስቡክ ፔጅ ዝተወስደ ኣብ ኮመንት ከነቕምጦ ኢና ኩልና በብዝካለና ክንረባርብ ድማ ምሕፅንታና ነቕርብ ገንዘብ ቅድሚ ምስዳድና ድማ በዚ ቴሌፎናት እንዳደወልና ዳሃይ ክንሓትትን ዘሎ ኩነታትን ክንረጋግፅ ንለቦ ነዞም ኣብ ማዓስከር ዳባት ዓለም ዋንጫ ዘለዎም ወገናትና ንምንታይ ይኹም ቪድዮ ዘይሰርሕኩም ሎም ትብል ዘረባ ክትመላለስ ቀንያ እሞ ድሓን ከም ስራሕ እኳ ላዕሊ 10 ዝኸውን ቪድዮ ኣነ ብወገነይ ሰሪሐ ነይረ እንዴ ግን ሕጂ እውን ተላዒላ ፅቡቅ ተላዒላ ከላኻ ሃይ ኢተ ኢድካ ንብል እሞ ነዞም ኣሕዋትና ካብዛ ዘለዋ ፀገም ነናግፎም ኣብ ማዓስከር ዳባት ዓለም ዋንጫ ዝርከቡ ኤርትራውያን ስደተኛታት ወገናትና ካብ ዝለዓለ ዕድመ ክሳብ ዝተሓተ ናይ ምግቢ ናይ ሕክምና ናይ ትምህርቲ ናይ ፀጥታ ናይ ብዙሕ ፀገማት ኣለዎም በዚ ዘለዎ ኩነታት ከዓ ኣዝዩ ብዙሕ ዝኾነ ሓገዝ ይዘድልዮም ስለዚ ክንሕግዝ ኢልና ከዓ ብዙሕ ግዜ ቪድዮ ሰሪሕና ኢና ብዝግባእ እውን እቲ ዝረኣያ ሰብ ሓጊዙ ኢድኩም ኣይንሰብረኩም ኢና እቲ ዝሓገዝኩሞ ሓገዝ ከዓ ብትኽክል ናብቶም ዝተፀገሙ ወገናት ኣብፂሕና ኢና እቲ ፀገም ግን ክውዳእ ስለዘይ ተኻእለ ሕጂ እውን ተወሳኺ ሓገዝ የድልዮም እዩ ኩሉ ሰብ እውን ይሰርሕ ኣሎ ቪድዮ ትርኢ ኣለኹም ስለዚ ዓቕሚ ዘለኩም ዓቕምኹም ክትሕግዙ በዛ ኣጋጣሚ ብሽም እግዚኣብሔር ኣምላኽ ክምሕፀነኩም ይደሊ ከም ተወሳኺ ከም ናተይ ሓሳብ ከዓ ናብ ናይ ግለሰባት ወይ ከዓ ውልቀ ሰባት ኣካውንት ኣትዩ ሓገዝ ናበይ ኣቱ ዘይንፈልጥ ከመይ ጌርና ኢና ሓገዝ ንህብ ኢልኩም ዝሓተትኩም ሰባት ኣለኹም ትኽክል እዩ ምናልባት ሓንቲ ዝተኸፍተት ጎፋወንድም ላ ኣብ ኣሜሪካ መሪሕ ዝበሃል ሓውና ዝኸፈታ ጎፋወንድም እያ ፅቡቕ ነገር ናይ ጎፋወንድሚ እቲ ዝተኣከበ ገንዘብ ማንም ሰብ ኣብቲ ሊንክ ኣትዩ ብምጥዋቕ ክንደይ ተኣኪብሎ ክንደይ ከናብቶም ሰባት በፂሑ ከረጋግፅ ስለ ዝኽእል ካብ ዳባት ሓደ ዝውክሉልና ሰብ ሓቲትና ኣለና ኮሚቴ ኮይኖም ነቲ ዝውክሉልና ሰብ ከዓ በታ ዝተዋፀአት መጠን ገንዘብ ኣብ ኢዱ ኾነ ረክቦ ምዃንና ኣነ ባዕለይ ቃል ኣትወልኩም ኣለኹ ስለዚ ለመውደቃቸው ምክንያቱ ምንድነው ማነው መጠለያ ውስጥ እንዲወድቁ ያደረጋቸው ለምንድነው መጠለያ ውስጥ የገቡት መጠለያ ውስጥ የገቡት ነፍሰ ገዳዩ ጄኖሳይደሩ አብይ አህመድ ወር ማንገሩ አብይ አህመድ ነፍሰ ገዳዩ የዲያብሎስ ልጅ አብይ አህመድ በሰው ልጆች ደም ሁለንተናው የተነከረው አብይ አህመድ ከቤታቸው ስላፈናቀላቸው ልጆቻቸውን ስለገደለባቸው ባሎቻቸውን ስላረደባቸው ሴቶቻቸውን ስለደፈረባቸው ለዛ ነው ከቤታቸው የተፈናቀሉት ቅሬታው ነው ከሞት የተረፈው ከሰይፍ የተረፈው ቅሬታው ነው ሸልተር ውስጥ የተቀመጠ ከሰይፍ የተረፈው ደግሞ በረሃብ ነው እየገደለው ያለው ስለዚህ የዚህ ረሃብ ባለቤት ማንም አይደለም ባለቤቱ ብቻውን አብይ አህመድ ነው ህጹጽ ያየናት አንዲት ኬዝ ናት መላው ትግራይ ውስጥ ያለ ረሃብ ይህንን ነው የሚመስለው ባጀት ሳይኖረው እንዳይሰራ እንዳያርስ እርዳታ እንዳይገባለት ተከልክሎ በምን አይነት ተአምራት እንዲኖር የሚጠበቀው ከሰማይ መና እንዲወርድለት ስለዚህ እስከ መቼ ድረስ ነው የትግራይ ህዝብ በዚህ ሁኔታ የሚቀጥለው እስከ መቼ በዱራምባ የፈሰሱ ላቅማዳም ያልደረሱ አሁን ግን ተፈጥሮ አይደለም ያመጣው አብይ አህመድ የፈጠረው ነው አብይ አህመድ ፈጠር አብይ አህመድ ሰራሽ ረሃብ ነው አብይ አህመድ ነፍሰ ገዳዩ አብይ አህመድ ሰራሽ ረሃብ ነው ምድራችን ላይ ያለው አብይ አህመድ የሚባል አውሬ የፈጠረው ረሃብ ነው የአውሬው የአብይ አህመድ ሰራሽ ረሃብ ነው መጠራት ያለበት የአውሬው አብይ አህመድ ረሃብ በትግራይ ይህ ረሃብ አብይ የፈጠረው ነው ስለዚህ ይህንን ነፍሰ ገዳይ ከምድራችን ልናስወግደው ይገባል ትግራይ እስከመቼ ድረስ ነው እሺ ዛሬ ኢየሱስ ተረዳ እስከመቼ ድረስ ነው ትግራይ በእንደዚህ የምትቀጥለው እስከመቼ ድረስ ነው ይሄ ነፍሰ ገዳይ ይሄ ጨካኝ ይሄ አውሬ እስከመቼ ድረስ ነው ስልጣን ላይ የሚቀጥለው እስከመቼ ድረስ ነው በህዝብ ላይ እንዲየቀለደ ጄኖሳይድ ፈጽሞ በትግራይ ህዝብ ላይ የሚቀጥለው እስከመቼ ነው የትኛውስ ህዝብ ነው ጄኖሳይድ ከፈጸመበት አካል ስር ሆኖ የሚቀጥለው በአለም ሰምተን እናውቃለን ጄኖሳይድ የፈጸመበት አካል ስር ሆኖ የሚቀጥል ህዝብ ሰምተን እናውቃለን ሰምተን አናውቅም ትግራይ የመጀመሪያዋ ናት ጄኖሳይድ በፈጸመባት ሰው ስር የምትቀጥል ትግራይ ብቻ ናት ይሄንን አውሬ ልናስወግደው ይገባል ከፋኖ ጋራ ከሁሉ ጋራ ተባብረን ይሄንን አውሬ ልናስወግደው ይገባል አብይ አህመድ መወገድ አለበት በዚህ ዓመት this coming year he has to go 2026
አብይ has to go አብይ must go 2026 አብይ አህመድ must go በክርስቶስ ኢየሱስም ዙፋኑ መፍረስ አለበት አብይ አህመድ ከምድሪቱ መባረር አለበት ይሄ የሰው ልጆች ሁሉ ጠላት ይሄ አውሬ ይሄ አረመኔ ይሄ ነፍሰ ገዳይ ይሄ ጨካኝ ከምድሪቱ መወገድ አለበት እስከመቼ ድረስ ነው እኔ እርዳታ ይሰብሰብ በዚህ በኩል ገንዘብ ይምጣ አልላችሁም ምክንያቱም ዛሬ ገንዘብ ብንሰጥ ነገ ይቀጥላል መፍትሄው አብይን ማስወገድ ብቻ ነው መፍትሄው አብይ የሚባልን አውሬ ከምድራችን ማስወገድ ብቻ ነው አብይ የሚባል እስካልተወገደ ድረስ የትግራይ ህዝብ ከመራብ የትግራይ ህዝብ ከመጎሳቆል የትግራይ ህዝብ በድህነት በችግር ከመኖር የትግራይ ህዝብ ከመሞት አይተርፍም ስለዚህ መፍትሄው አንድና አንድ ነው እሱ አብይ የሚባልን አውሬ ከምድሪቱ ማባረር አብይ የሚባልን ነፍሰ ገዳይ ከምድራችን ጠርጎ ማስወገድ መፍትሄው እሱ ብቻ ነው ሌላ መፍትሄ የለም ገንዘብና ዋጣ በዚህ ጋር እንደዚህ አልልም ምክንያቱም እሱ ጊዜያዊ መፍትሄ ነው ለዛሬ ብቻ የሚሆን ነው ይህ ነፍሰ ገዳይ ግን ስልጣን ላይ እስከቀጠለ ድረስ ይሄ ረሃብ ይቀጥላል የትግራይ ህዝብ ቅሬታ እስከማይገኝለት ድረስ ይጠፋል ዛሬ ኢትዮ ፎረም ሲሰማ ነበር ሀበን ካሱ የሚባል ህፃን ልጅ ጠፍቶ ነበር ተገደለ ሀበን የማስም ነው የትግራዋይ ስም ነው የ3 ዓመት ህፃን ትግራዋይ እንኳን የሚገደልበት በትግራይ የተቀመጠ የሚራብበት በድህነት የሚማቅቅበት በበሽታ የሚሟቅቅበት አዲስ አበባ ያለ የሚታሰርበት ህፃናት እንኳን የሚታረዱበት ነው የአብይ አህመድ መንግስት የአብይ አህመድ መንግስት ለተጋሩ ሲኦል ነው የአብይ አህመድ መንግስት ለተጋሩ ሲኦል ምድራዊ ሲኦል ነው ስለዚህ ይህንን ነፍሰ ገዳይ ልናስወግደው ይገባል እርስ በርስ የተጋሩ ስሙ እርስ በርስ ለመበላላታችሁ እርስ በርስ ለመፋጀታችሁ ወንድም እህቶቻችሁን ለማጣታችሁ እናት አባቶቻችሁ ለመራባቸው ምድራችሁ ለመደህት ሆነ ለመድቀቋ ምክንያቱ አብይና አብይ አህመድ ነው ስለዚህ አብይ አህመድ must go የአማራ ህዝብ ለመድቀቅ ለመራብ ለመሰቃየት ብቸኛው ባለቤት አብይና አብይ ነው ስለዚህ ይህንን አውሬ የአማራና የትግራይ ህዝብ አንድ ላይ ቆመ አባረው ከምድር አስወግደው አብይ የሚባል ስልጣኑ ላይ እስካለ ድረስ የአማራና የትግራይ ህዝብ በህይወትና በሰላም መኖር አይችልም በልቶ ጠጥቶ ተምሮ ተድሮ መኖር አይችልም ስለዚህ ይህንን ነፍሰ ገዳይ ከምድራችን ልናስወግደው ይገባል